ናም ዲርቃሰ ደለመቃሳ ከማናስ ዕባብድ ነተማም ድናምነኩን ሕሹማን ይነሸኑረንቲ ኩነን እርክማናዲ እረርሰኝናሲ ኪደግር ከቢኒ ሰርገል ገባይልት። እላ ክርን ገቢል ኤርትርያታ። ክርን ገቢል ኤርትርያ በርናምጅ ትግራይት ክል ምዕል አስብሕ ወምሴ ምን ሰዓት 7 አስክ ሰዓት 8 እብ 837 ኪሎ ሄርስ ምግባይት ሞጀት ወእብ 4180 ሞጀት ሐጫር እብ ሳተላይት ናይልሳት እብ 11747 ቨርቲካል እብ አረብሳት 11938 ቨርቲካል ወእብ ኢንተርኔት እብ ደንደን ሜድያ ምን አስመራ ትትሐላለፍ። መርሐባ ብኩም ወደለ ዲብ ሀሌኩም ቀድረ ሰላመት ነከበቶ ሐይሳም ወሐይሳት መተንስየት ናይ ለሰዓት በርናምጅ ትግረይት እግል ነአስተብዴቱ ከሰልፍ ተፋሲል አክባር። ናይ እላ ሰዓት አክባር ከዲባ ተፋሲሉ። እት ኤሪትርያ እግል ራቀቦት ወአስረቶት ሕማም ጥጋዕ ጅህድ ሰኒ ለሰርገል ክም ሀላ ዲብ ውዛረት ዓፍየት መስኡል በርናምጅ መራቀበት ጥጋዕ ኤሪትርያ ሰይደ ሰላም ምሕረተአብ እግል ኤሬና እተ ሀበተ ሐብሬ ሸርሐት። እብ አሳስ ለፈግረት እስትራተጅየት ዲብ ዳፍዖት ወሳረዮት ለረከዘ በርናምጃት ሓለት ጥጋዕ ዲብ ኤሪትርያ ምን ወክድ ዲብ ወክድ ተቅይር ሰኒ ክምሰል አምጸት ዲብ ብዙሕ ድዋራት ለደህረት ደረጀት ክሩይ ክም ሀላ እንደ ሐበረ፣ እተ ሰነት 1998 ሐድ 53 ምን አልፍ ነፈር ለዐለ ድድ ሕማም ዲብ ሰነት 2004 ዲብ 5 ምን አልፍ ክምሰል ከረ፣ ምን ሰነት 1998 እስክ ሰነት 2013 ህዬ ሕያያም ሐመይም ዲብ ሰነት እብ ወግም እብ 9.4 ምእተይት ዲብ ነቅስ ክምሰል መጽአ፣ እተ ክምሰልሁመ ቅያስ ሞት ምን 20 ምእተይት ዲብ ሰነት 1998 ዲብ 0.02 ምእተይት ዲብ ሰነት 2015 ክምሰል ከረ ወደሐ። እብ አሳስ እሊ ምን ሰነት 2000 እስክ ሰነት 2015 እበ ለገብአ ጅህድ ቅያስ ሕማም ወሞት እብ 85 ምእተይት እግል ልንቀስ ክምሰል ቀድረ እንደ ሸርሐ፣ እሊ ሄራር እሊ ዐቢ ምንመ ገብእ እግል ራቀቦቱ ዲብ ባሕ እግል ልትከረ ላኪን ብዙሕ ሽቅል ሰበት ተርፍ ዲብ ሀደፍ እግል ንብጻሕ ውዛረት ዓፍየት ለትትሐዜ ደዋ ወመቅደረት አዳም እንደ አዳሌት ለትትሐመስ ሽቅል ሰርግል ክምሰል ህሌት አትአመረ። አሰይድ ሰላም እንደ አትላ ዝህረትለ ሕማም ምን አካን ዲብ አካን ሰበት ትትፈንቴት ለትፈናተ ናይ ራቀቦት አብሳር እንደ ፈግረ ዲብ ሰነት 2030 ጥጋዕ ምን ዐለም እግል ልስረት እድንያይ መነዘመት ዓፍየት እበ አፍገረቶ ኤታን ሕማም ጥጋዕ ወእቡ ለመጽእ ሞት እብ ዝያድ 90 ምእተይት እግል ልንቀስ ልትከደም ክም ሀላ ሸርሐ። ዲብ ሰነት 2019 እብ አሳስ ለገብአት ድራሰት ዲብ ጥጋዕ ለልትረአ እቱ ድዋራት እበ ገብአ ተውዜዕ ላሙስየት እብ ፍንቲት ዲብ አቅሊም ጋሽ ባርካ እብ ወግም ሐቴ ላሙስየት እግል ኦሮት ነፈር ክምሰል ገብአ፣ ምነ ለሐልፈ ወሬሕ ሳብዕ እንደ አንበቴነ ዲብ አቅሊም ጋሽ ባርካ እት 14 ምዲርያት፣ ዲብ አቅሊም ግብለት ሄኒ ዲብ አርበዕ ምዲርያት እብ ዓመት 230 ደገጊት ድድ ጫጮት ደዋ ልትረሽረሽ ክም ሀላ ሸርሐ። እት ውዛረት ዓፍየት መስኡል በርናምጃት መራቀበት ሕማም ጥጋዕ ሰይድ ሰላም ምሕረተአብ ደንጎባ ምን ሰነት 2021 እስክ ሰነት 2023 ለለአተላሌ ስታት ሐዲስ እንደ ፈግረ፣ እግል አስረቶት ጥጋዕ ዲብ ለትፈናተ ድዋራት እብ መራሕል እንደ ትካፈለ ለልሰርገል በርናምጃት ኢቱን ክም ሀላ እንደ ሐበረ፣ ሸዐብ ነዳፈት አብያቱ ወድዋሩ እንደ ሐፈዘ ጫጮት ለትፈርድ እቱ አካናት እግል ልሸንክ ወለልትሀየቦ ላሙስያት እብ ዋጅብ እግል ለእንድፋና። እት አቅሊም ግብለት በሐር ቀያሕ ዝላም ዲብ አብናእ ወማል ወንዋይ መደረት ክምሰል አጅሬት ወኪል ኤሬና ሐበረ። እብ አሳስለ ሐብሬ ዲብ ምዴርየት አርዓታ ዲብ ዮም 4 ወሬሕ 8 እተ ጸቤሕ ላሊ ዝላም እባ ትመየት ትዘልም እብ ዘሀይፍ ወዋቀት ገሌ ክፋል መድረሰት ምግበይት ደረጀት ዐዳይሎ ወአብያት ሰከን ወደቀት ሀላ ዲበ ሩማንዳ ሰማን ረአስ ምን አጣል ወአባግዕ እበ ቃቃት ክምሰል ሞተያ ሸርሐ። እተ ድዋራት ዐሰብ ዲብ ሀላ መሓዝ ጊባዶ ሄነ ሐቴ መንኪነት ውሒዝ ነስአ ዲብ ሀለ ዲብ ሽቢህ መዲነት ዐዲ መብነዕ ዓሳ ወኪል በዐል ሰልጠት ዕጨይ ወሐይዋናት ከደን ወአብያት ሰከን ዲብ በይሉል ሄነ አብያት ብዙሕ እማይ ክምሰል መልአ ወመደረት ክምሰል ጀሬት እቱ ለሐብረ እብ ተውሳክ ተፎም። ዲብ ለፋይሐ ክፋል አቅሊም ግብለት በሐር ቀያሕ ምን ዮም 20 ወሬሕ ሰቡዕ ዝላም ትርድት ወግም ለበ ሓለት ጀው ክምሰል ህሌት ወኪል ኤሬና እብ ተውሳክ ሐበረ። ዲብ ምዴርየት ሰንዓፈ ነዳፈት ድዋር እንደ አድማካ ሕማማት ዐደዮ እግል ልትከራ እብ ደረጀት ማያ ወደገጊት ለሰርገል ለሀላ ለለአትናይት ሽቁል ሳብዕ ደገጊት ማያ ለመርሐው በርናምጃት ነዳፈት ሰርገለያ። እተ ምናሰበት መስኡል ዓፍየት ገቢል እተ ምዴርየት አሰይድ ምሉ ብርሃን ኪዳነ እተ ሀበየ ሐብሬ ርክብት ለህሌት ዐውቴ ፍግሪ ሳብቅ ለህለ ፈሀም ክምሰልተ እንደ ሐበረ አተላላያ እግል ልትአከድ እብ ደረጀት ምዴርየት